Hello guys, welcome back to my new vlog. ଆଶା କରୁଥିବି ଆପଣମାନେ ସବୁ ଭଲରେ ଥିବେ। ହର ହର ମହାଦେବ। ଯେନ୍ତା କି ଦେଖି ପାରୁଥିବ, ଏଇଟା ଆମେ ଅଛୁ ଜନ ଆଶୀର୍ବାଦ। ରାତି ନେ ପହଞ୍ଚୁ ପହଞ୍ଚୁ ଆମକେ ବହୁତ ଲେଟ୍ ହେଇଯାଇଥିଲା, ତ ଭିଡ଼ିଓ ନାଇଁ ବନେଇ ପାରିଲୁ। ତ ଆମେ କିଛି ଜାଗା ନେ ରହିଯାଇଥିଲୁ, 100 ଟଙ୍କା ନେଇଛେ ଆରୁ ମସ୍ତ ସୁବିଧା ବି ମିଲିଛେ। ଆରୁ କିଛି ଏନ୍ତା ଭିଡ଼ ତ ବହୁତ ଏବେ ଦେଖବାର୍ ଲାଗି ମିଲୁଛେ, କାଏଁ କି 12 ତାରିଖ ସ୍ନାନ ଅଛେ। ଇ ବାରେ ଦେଖି ପାରୁଥିବ, ଟେଣ୍ଟ ମାନେ ପୁରା ଲାଗିଛେ। ଆର୍ ଲାଷ୍ଟ କେ ଭଣ୍ଡାରା ବି ମିଲୁଛେ, ଖାଇ ଯିମା ଦେଖେଇବି। ଆରୁ ଇ ବାଟେ ଦେଖି ପାରୁଥିବ, ଯେନ୍ ବି ଭାଇ ମାନେ ଆସୁଛ, ପୁରା ବାଥରୁମ୍ ର ମସ୍ତ ସୁବିଧା ଅଛେ, ଆର୍ ପାଏନ୍ ର ବି ସୁବିଧା ଅଛେ। ଆରୁ ଇଟା ଜଷ୍ଟ ତମମାନକେ ମିଲିଯିବା ପିପା ପୁଲ୍ ନମ୍ବର 22 ନମ୍ବର ସେକ୍ଟର କେ ଜୁଡ଼ବା ପିପା ପୁଲ୍ ଏଟା ତଲ୍ ବାଟେ ଅଛେ। ଯେନ୍ ଭାଇ ମାନେ ବି ଆସୁଛ, ଇନକେ ଆରାମ ସେ ଆସିକିନା ରହିପାରବ। ଜନ ଆଶ୍ରୟ ଭିତରେ କିଛି ଏନ୍ତା ସୁବିଧା ମିଲିଯିବା, ଦେଖି ପାରୁଥିବ, ଚାଦର ଗୁଟେ, ତକିଆ ଗୁଟେ, ଆର୍ ଖଟ୍ ଆରୁ ଗଦି ମିଲିଯିବା। 23 ନେ ଗାଇସ୍, ଇ ବାଟେ ଲୋକ୍ ମାନକେ ରହିବାର୍ ଲାଗି ସୁବିଧା ମାନେ ଅଛେ। ଆରୁ ଯେ ବି ଆସୁଛ, ଏନେ ରହିପାରବ ଆରାମ ସେ ଫ୍ରି ନେ। ଆର୍ ଇ ବାଟେ ଆରତି କରାହେସି 6, 7, 8, 3 ଘଣ୍ଟା କରାହେସି ଇ ବାଟେ ପୂଜା, ଦେଖି ପାରୁଥିବ। ଆର୍ ଏ ତଲ୍ ବାଟେ ଅଛେ ଆମର ଗଙ୍ଗା। ଦେଖି ପାରୁଥିବ, ଏଇଟା ଆମେ ଯାଉଛୁ ଏବେ ତ୍ରିବେଣୀ ଘାଟ କେ ସ୍ନାନ କରବା ଲାଗି। ଆର୍ ଇ ବାଟେ ଆମର କମଲ ଦ୍ୱାର ଅଛେ, ଦେଖି ପାରୁଥିବ ଆଗେ। ତ ଚାଲ ଯିମା। ପଲେଇ ଯାଇଛୁ। ଏବେ ଫାଇନାଲି ଟ୍ରେନ୍ ନେ ଆସବାଟା 5 ବାଜଲା। ଅରେଲ ଘାଟ ନେ ଭାଗି ଯାଇଛୁ, ଭିଉ ଦେଖି ପାରୁଥିବେ। ଇ ବାଟେ ଆନନ୍ଦ ଭାଇ ଗାଧି ଗଲେ ନା, ଆର୍ ଇ ବାଟେ ଆମର ପୂଜା ସାମାନ ବି ଆନି ପକେଇଲୁ ନା। ଆର୍ ଭିଉ ପୁରା ରେଡ଼ି ହେଇଗଲାନ ସବୁ। ଆର୍ ଇ ବାଟର ଭିଉ ଦେଖି ପାରୁଥିବ, ପୁରା ମସ୍ତ ଅଛେ। ସିନେମାଟିକ୍ସ ପକେଇଦେମା, ତ ଚାଲ ଗାଇଜ୍ ଯିମା। ହ୍ୟାଲୋ ଗାଇଜ୍, ଦେଖି ପାରୁଥିବ, ଏବେ ଆମେ ଫାଇନାଲି ଗାଧି ଗୁଧା କିନା ଏଇଟା ପଲେଇ ଯାଇଛୁ ଉପରକେ, ଘାଟର ଉପରକେ। ଆର୍ ଉପରୁ କିଛି ଏନ୍ତା ଦୃଶ୍ୟ ଦେଖି ପାରୁଥିବ, ଭିଡ଼ କେତେ ଅଛେ ଯେ। ଆର୍ ଇ ବାଟେ ଆମର ଯିବା ଲାଗି ଅଛେ ରାସ୍ତା ସଙ୍ଗମ ଘାଟ କେ, ଇ ବାଟୁ ବି ଯାଇ ପାରବ। ଆର୍ ଇନୁ ଫାଷ୍ଟ ନା ଆମର ହଉଛେ ପାଏନ୍, ଇନେ ସଙ୍ଗମ ହଉଛେ, ଦେଖି ପାରୁଥିବ, ଇନେ ଗାଧି ବି ପାରବ ମସ୍ତ କିନା। ଆର୍ ଇ ବାଟେ କିଛି ବାବା ମାନେ ଦେଖି ପାରୁଥିବ, ବାବା ମାନେ ଅଛନ୍ ଇ ବାଟେ ପୁରା ଏନ୍ତା। ଦେଖି ପାରୁଥିବ, ଆଜି ଡଙ୍ଗା ବି ନାଇଁ ଚାଲବାର୍ ନା ଗାଇସ୍, ଆଜି ଡଙ୍ଗା ମାନେ ବନ୍ଦ ଅଛେ ପୁରା। ଆଉ ଘାଟ ଉପରେ ଦେଖି ପାରୁଥିବ, ପୁରା ଘାଟ ମାନକର ପାଖେ ପାଖେ ଏକାନା ପାଏନ୍ ପିଇବା ଲାଗି ସୁବିଧା ବି ମସ୍ତ ଅଛେ ପୁରା।